གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ལ་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། དེ་ནས་ཀ་ཟུག་དེ་རིང་ང་ཅག་ནང་པའི་ཆོས་སྐུལ་ཚོགས་པ་ཡོད་དེ་དེ་ནས་ང་ཏང་སྟག་སྣའི་ཡུལ་ལ་སླེབས། ཀ་སྟག་སྣའི་ཡུལ་ལ་དེ་ནས་སྔན་མའི་ཀ་བོ་དེ་རྒྱལ་རབས་ཟེར་ན་བཞེངས་མཁན་ནི་ཀ་རྒྱལ་པོ་བླ་མ་གོང་མ་རྣམས་ལོ་ཙཱ་བ་རྣམས་ཀྱི་བཞེངས་མཁན་ནི་སྔན་མའི་རྟེན་རྙིང་ཞིག་ཀ་ཡི་གེ་ནས་ཨ་ཚག་པ་དེ་ནས་མཆོད་རྟེན་108་བཞུགས་སེ་ཡོད་ཙོག། ད་དེ་མཆོད་རྟེན་ཚང་མ་དེ་ནས་ཞིག་གིན་འཇོལ་ལེན་སྐྱོད་པ་སང་ནས་ད་དེ་སྟེང་ནས་དེ་ནས་ཁོང་དག་ས་ཉམས་ཀྱི་ཆ་ཆེས་པོ་གཟིགས་སེ་དེ་ནས་སྟག་སྣའི་ཨ་མ་ལེ་དེ་ནས་ཁོང་བུ་མོ་13་ཨ་མ་ལེ་13་མས་དེ་ནས་ཐུགས་ཁག་བསྣམས་སེ་དེ་སྔན་མའི་རྟེན་རྙིང་པོ་དེ་ནས་ཉམས་མ་བཅུག་ག་ཞིག་གསོ་སེ་ཁུར་ཏེ་ཞིག་ཡ་ཁོང་ཚང་གི་ཐུགས་ཁག་བསྣམས་སེ་ཡ་དེ་ནས་ཡི་ག་དེ་རིང་ཡི་གེ་ནས་ཚག་པ་ཨ་ཚག་པ་མ་ནས་108་ནང་ནས་ཉམ་པོ་བདེ་གཤེགས་བརྒྱད་དེ་ནང་དེ་བ་ལ་གསུམ་བཞེངས་ཅེས་སེ་ཁོང་ནས་ཡི་ག་མ་ནས་མག་དན་སལ་ཏེ་མཆོད་རྟེན་བཞེངས་ཅེས་སེ་ཡི་ས་མ་ཟུག་མཛད་འདུག། དེ་ནས་མ་ནས་ཡི་ག་མ་ནས་འགྲོ་སོང་མ་མང་པོ་ཡང་སོང་ཏོག་ཡི་ཟུག་སོང་ཏོག། དེ་ནས་དེ་ཕི་ཡ་ང་ཅག་ནང་པའི་ཆོས་སྐུལ་ཚོགས་པའི་ཕྱོགས་ནས་ཡི་ས་སྟག་སྣ་པ་དེ་ནས་ཤིང་མོ་ཆོས་ཚོགས་ཉེ་ཞ་ཚང་ཀ་ལ་13་ཡང་ང་ཏང་རྩིག་དཔོན་ཁོང་ལ་རིག་ཟེར་ནས་ཡང་ཁོང་ཀ་ལས་འདུག། ཉེ་ཞ་ཚང་ཀ་ལ་ང་ཅག་ནང་པའི་ཆོས་སྐུལ་ཚོགས་པའི་ཕྱོགས་ནས་ང་ཅག་རྗེས་སུ་ཡི་རང་ཞུ། བསོད་ནམས་ཆེ་ཞུ། སྐལ་བ་བཟང་ཞུ། བདེན་པ་རང་ཡིན་ནོག། ང་ཏང་ཚང་མ་ལ་ཡིད་མ་ནས་དེ་ནས་ཞིག་གསོ་འུར་ཅེས་པའི་ཁེ་ནས་དང་པོ་ང་ཏང་ཚོགས་བསགས་ནོག། གཉིས་པ་ང་ཏང་བསོད་ནམས་བསགས་ནོག། གསུམ་པ་ང་ཏང་སྒྲིབ་པ་དག་ནོག། དེ་ནས་ཡི་ཙམ་ང་ཏང་སྐལ་བ་ཞིག་ཐོབ་སྟེ་ནོག། དེ་ནས་དེའི་ཕི་ཡ་ང་ཏང་ཚང་མས་དེ་ནས་ཡིན་ན་ཚོ་ང་ཏང་རྒྱལ་བ་ཡིད་བཞིན་ནོར་བུ་ཡང་དེ་ནས་ང་ཏང་སོ་མ་ཞིག་བཞེངས་སང་དེ་ནས་རྙིང་པ་འོ་ན་ཞིག་གསོ་ཕུལ་མོལ་ཏེ་བླ་མའི་བཀའ་ཡོད་དེ་ནོག། དེ་ན་ནང་བཞིན་ང་ཏང་ཚང་མས་དེ་རིང་ང་ཏང་ཡི་སྔན་མའི་རྟེན་བྱིན་རླབས་ཅན་མ་ནས་དེ་ཚང་མ་དེ་རྒྱལ་པོ་བླ་མ་ཚང་མས་རབ་གནས་སལ་ཏེ་ཡི་ཟུག་སྟེ་དེ་མ་ནས་ཡོད་ཙོག། དེ་མ་ནས་ཚང་མ་ང་ཏང་སྔན་མའི་དེ་འོ་ན་ཞིག་གསོ་ཕུལ་ཏེ་སྟིང་གཞི་ནས་ང་ཅི་ཕྲ་ཕྲུ་གུ་ཚེ་རབས་ཡོད་ཀ་ནས་ཚ་བོ་ཚང་མས་དེ་ཚག་པ་ལུས་ཤུགས་ཆེ་སེ་ཕི་ཡ་སྔན་མའི་ཀ་ཟུག་གི་བཞེངས་སེ་ཡོད། ས་ཀ་ལག་རྡོ་ཡང་དང་དེ་ནས་དུ་སེ་དེ་སི་མེན་ན་ས་རི་ཡ་མེད་མཁན་སྔན་མའི་ཁོ་རང་ང་ཏང་ཕི་ཡ་ཟུག་པོ་ཚང་མའི་ཀ་དེ་ནས་བཞེངས་ནས་སྐྱོད་དེ་ནོག། དེ་ནས་དེ་ཕི་ཡ་དེ་ནས་ཡང་ཉེ་ཞ་ཚང་ཀ་ལ་ཡི་ཙམ་སྐུལ་མ་མཛད་དེ་ཡི་ཙམ་དགེ་བཤེས་བརྩོན་འགྲུས་མཛད་དེ་ཡི་ཟུག་བཞེངས་ཅེས་པོ་ལ་ཡ་ཚང་ཀ་ལ་མ་ནས་བཀའ་དྲིན་ཆེ་བསོད་ནམས་ཆེ་ཞུ། ཁ་ས་ཞུ། དེ་ནས་མ་པའི་མི་ཞུ། དེ་ནས་ང་ཏང་ནང་པའི་ཆོས་སྐུལ་ཚོགས་པའི་དེ་ནས་ང་ཏང་ཡི་ཀ་ཨེཌ་མིན་དེ་ནས་ཀ་བཀྲ་ཤིས་དབང་རྒྱལ་ཡིན་ནོག། དེ་ནས་ཉེ་རང་ཡི་སྐོར་ལ་ཅིག་ ཕྱག་སྟོང་འཁོར་ལོ་བསྒྱུར་པའི་རྒྱལ་པོ་སྟོང་། ཕྱག་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེ་སྟོན་པ། སྟོན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དང་པོ་ད་ང་ཞ་ནང་པ་ཆོས་སྐུལ་ཚོགས་པ་དེ་ནས་དེ་རིང་སྟག་སྣ་དེ་ནས་ཁོང་ནོ་མོ་ལེ་ང་ཏང་ཡེ་ཤེས་དབང་མོ་ལེ་ང་ཞའི་མེམ་བར་བཞུགས་ཏེ་དེ་ནས་ཁོང་ནོ་མོ་ལེ་དབུ་མཛད་དེ་དེ་ནས་ཁོང་ཡི་ཀ་ཨ་མ་ང་ཏང་13་ཅིག་ཨ་མ་ལེ་དེ་ནས་ཁོང་ཚང་མས་ང་ཏང་ཡི་མ་ནས་རྙིང་པ་བོ་ཀ་ཉེ་ཞ་གཟིགས་ཏེ་ཡོད་དོ། དེ་ནས་ང་ཏང་མ་འཇོལ་ཏེ་ང་ཏང་སྤུངས་སྤུངས་རིག་མི་ནི་མི་རུ་ཡ་ལེ། དེ་ནས་དེ་སྤུངས་སྤུངས་གུན་ང་ཏང་ཁོང་ང་མཐོང་སྟེ་དེ་ནས་བདེན་པའི་རང་ད་ཡི་བཞེངས་དགོས་ཤེས་འདུག། དེ་ནས་ང་ཏང་བླ་མ་གོང་མ་གུན་ནི་བཞེངས་མཁན་ནི་དེ་ནས་མ་ནས་མ་བྱིན་རླབས་ཅན་ཅིག་འདུག། ཐུགས་བསམ་མ་དགོངས་ཤེས་པ་དེ་ནས་ང་ཞའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ། དེ་ནས་དེ་ནའོ་ཙོགས་ལ་དེ་ནས་དེ་རིང་ང་ཞའི་ཡི་ཀ་ཡི་བརྙན་ཐུང་བོ་ཅོ་ཅེས་སི་དེ་ནས་ང་ཞའི་དོན་དག་པོ་ཡིན་ནའོ་ཡིན། དེ་ནས་ཡི་མ་ནས་གུན་དེ་ནས་བདེན་པའི་ཁོང་14་གིས་ང་ཏང་ཐུགས་ཁག་ཆེན་མོ་ཞིག་བསྣམས་སེ་བཞེངས་ཏེ་ནོག་ཡ་ལེ། དེ་ནས་ཧ་ལམ་ཡིན་ནའང་འགྲོ་སོང་དེ་ནས་ང་ཏང་ལག་21་31་31་ཚག་པ་དེ་ནས་ང་ཏང་འགྲོ་སོང་འདུག། དེ་ནས་དེ་ཕི་ཡ་དེ་ནས་དེ་རིང་ང་ཞའི་ཡི་བརྙན་ཐུང་བོ་དེ་ནས་ལགས་སྒང་པོ་བཞུགས་ཡོད་མཁན་ནི་ཉེ་ཞ་ཆོས་གྲོགས་ལྷན་རྒྱས་ལ་དམིགས་བསལ་དུ་ང་ཞའི་ཅོ་ཅེས་སི་དོན་དག་པོ་ཡིན་ནའོ་ཡིན། དེ་ནས་ཉེ་ཞ་སུ་ཞིག་སྦྱིན་བདག་ཞིག་ཉེ་ཞ་འབྱོར་ཤེས་ཡོད་ན་ཡིན་ནའང་དེ་ནས་གལ་ཏེ་ཉེ་ཞ་སྦྱིན་བདག་ཅོ་ཐུབ་ན་དེ་ནས་ཡི་ཀ་ང་ཏང་དེ་ཆ་ཁྱད་པ་ང་ཏང་108་ཅིག་བཞུགས་ཡོད་དེ་མེད་ནོག། སྤུན་ཆ་ཁན་108་ཅིག་བཞུགས་ཡོད་དེ་ནོག། དེ་ནས་འོ་དེ་ཆ་ཁྱད་པ་གསུམ་ཡོད་དེ་ནོག། དེ་ནས་དེ་ནའོ་ཙོགས་ལ་མཆོད་རྟེན་108་བཞུགས་འདུག་ཡ་ལེ། དེ་ནས་དེ་108་པའི་ནང་ཉེ་ཞ་རེ་རེ་སྦྱིན་བདག་མཛད་ན་ང་ཏང་25000་ཙོགས་ཤིག་དེ་ནས་ཁོང་ཡིན་ནའང་འགྲོ་སོང་ཆ་རུག་མོལ་རག། དེའོ་མཛད་ཐུབ་ན་དེ་ནས་ང་ཞའི་ཕྱོགས་ནང་ཉེ་ཞ་བསོད་ནམས་ཆེ་ཞུ་དེ་ཡ་ལེ། དེའོ་མེན་པ་དེ་ནས་དེ་རིང་ཉེ་ཞ་ཡང་ཆུ་ཐིགས་ཀྱི་འབྲེལ་པ་ང་ཏང་རྒྱ་མཚོ་ཆུ་ཐིགས་ཀྱི་འབྲེལ་པ་སལ་ཅེས་ཡོད་ན་དེ་ནས་དེ་རིང་ང་ཞ་ནང་པ་ཆོས་སྐུལ་ཚོགས་པའི་ཨེ་ཀའུན་ནི་ནང་སལ་ན་འགྲིག། དེ་ནས་ང་ཞའི་ཁོང་ཕྱག་རོགས་བཅོས་ཏེ་དེ་ནས་ང་ཞའི་ཙམ་ཞིག་ཉེ་ཞའི་ཞལ་འདེབས་པོ་སླེབས་ན་དེ་ནས་ཡི་མ་ནེ་གུན་འགྲུབ་བཅུག་ཅེས་ལ་དེ་ནས་ང་ཞའི་དེ་ནང་ཕུལ་ཅེས་ཡིན་ཟེར་ཏེ་ང་ཞའི་ཡི་བརྙན་ཐུང་བོ་བཅོས་ཏེ་ཡིན། དེ་ནས་ཉེ་ཞ་སྦྱིན་བདག་ལྷན་རྒྱས་ལ་དམིགས་བསལ་དུ་ཞུ་བ་ཡིན། བདེན་པའི་རང་ང་ཏང་དང་དེ་རིང་ངི་དུས་ལ་ང་ཏང་མང་པོ་ཞིག་སོ་མ་བཞེངས་ནོག། ཏེ་ནེ་ཏེའོ་མེན་པ་ཏེ་ནེ་ང་ཏང་དག་སང་ག་སྟོབས་རྒྱལ་ལེ་མོལ་ཁན་ནང་བཞིན་ང་ཏང་ཨི་ཙོགས་སི་རྙིང་པ་གུན་ལའང་ཞིབ་གསོ་ཆ་གོས་ཤེས་པོ་མ་ཁག་ཅན་འདུག། ཏེ་ནེ་ངས་ཡང་ལན་ཅིག་ཏེ་ནེ་ཁོང་ཨི་ཀ་བཞུགས་ཡོད་ཁན་ང་ཏང་ཨ་ཅེ་ལེ་ནོ་མོ་ལེ་ཆོས་གྲོགས་ལེ་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུས། ངེ་ཞེ་ཨི་ཙམ་ཐུགས་བསམ་མ་དགོངས་ཏེ་ཏེ་ནེ་ཡུ་བཞེངས་ཅེས་སི་ང་ཏང་ཐུགས་ཁག་རྣམ་ཤེས་པོ་མ་ནེ་བཀའ་དྲིན་འདུག། བསོད་ནམས་ཆེན་མོ་འདུག་ཟེར་ཏེ་ང་ཞེ་ཐུགས་རྗེ་ཆེ་ཞུས། ཏེ་ནེ་ཏེ་ནོ་ཙོགས་ལ་ད་ཨི་མ་ནེ་བཞེངས་ཁན་ནི་ཏེ་ནེ་ང་ཏང་དཔོན་ཆེན་ཁོང་དཔོན་བཞུགས་ཏེ་ནོག་ག་ལེ། ཏེ་ནེ་ག་ལེ་ང་ཏང་ཞལ་ནང་ངེ་ཞེ་ག་ཟུག་ཞིག་བཞུགས་ཏེ་ནོག། ཅི་བཞུགས་ཏེ་ནོག། ཏེ་ནེ་ཙམ་ཞིག་འགྲོ་སོང་འདུག། ཏེ་ནེ་ག་ཟུག་ག་བཞེངས་ཏེ་ཁོང་ཙམ་མི་ཞུ་བ་ཕུས་པིན། ཏེ་ནེ་ཏེའོ་ག་ལེ་ང་ཏང་ཞལ་ན་ཙ་པིག་གི་ངེ་ཞེ་ཉན་ན་མཛད། ཏེ་ནེ་ཡང་རྒྱ་མཚོ་ཆུ་ཐིགས་ཀྱི་འགྲེལ་པ་ཏེ་ནེ་ཙམ་ཞིག་འབྱོར་ཤེས་ཡོད་ནང་ས་ལ་མཛད་ཟེར་ཏེ་ང་ཞེ་སྙིང་ཁུང་རུས་པའི་གཏིང་ན་ངེ་ཞ་ཞུ་བ་ཕུལ་ལིན། ཐུགས་རྗེ་ཆེ། ཇུ་ལེ། ག་ལེ་ཙ་པིག་གི་ང་ཏང་མོལ་ན་རྒྱས་པ་ཇུ་ལེ། ཏེ་ནེ་དེ་རིང་ང་ཏང་ནང་པའི་ཆོས་སྐུལ་ཚོགས་པའི་ཏེ་ནེ་ང་ཏང་ལས་བྱེད་པ་ལྷན་རྒྱས་དང་ཏེ་ནེ་ཨིན་ན་ཀ་ང་ཏང་ཨ་མ་ལེ་ཁོང་ཁ་ཅིག་མང་པོ་ཞིག་བཞུགས་པ་མི་འདུག། ཁོང་ཚང་མས་ཏེ་ནེ་ཝོ་ལན་ཊིར་པི་ཡང་མཛད་དེ་ཨི་ཀ་སྔོན་སྔོན་མེ་ཏེ་ནེ་སྟེང་གི་བླ་མ་ལོ་ཙཱ་བའི་དུས་ལ་བཞེངས་ཁན་ནི་མཆོད་རྟེན་རྩ་ཆེན་མོ་ཡོད་དེ་ནོག། ཀ་བོ་རྩ་བརྒྱད་ཡོད་ནོག། མཆོད་རྟེན་808། ཏེ་འུན་མ་ནེ་སྔན་མེ་རྩ་ཆེན་མོ་ཡོད་དེ་མེད་དེ་ནོག། ཅི་རྙིང་པ་ཅི་རྩ་ཆེན་མོ་ནོག་ཟེར་ན། སངས་རྒྱས་བཅོམ་ལྡན་འདས་སློབ་དཔོན་ཀླུ་སྒྲུབ་པས་གསུངས་སོ། ཇི་ལྟར་བདེ་གཤེགས་སྐུ་གཟུགས་གཅིག་ལས་ཀྱང་། གཉིས་པ་ཅི་དྲང་གསུངས་ཏེ་མཁས་པས་དཔྱད། དེ་བཞིན་བདག་གིས་སྙན་ངག་འདི་ཡང་། དམ་ཆོས་ཆོས་ལ་བརྟེན་ནས་སྨད་མི་བགྱིད་གསུངས་ཏེ། རྙིང་པ་བ་ཙམ་ཅིག་སིལ་ཕུལ་ན་རྙིང་པ་བ་ཙམ་ཅིག་ཞིག་གསོ་ཕུལ་ན་དེ་ཙམ་གྱི་ཕན་ཡོན་ཆེ་ཡོད་གསུངས་ཏེ། དེ་ན་གཙོ་བོ་མཆོད་རྟེན་རྙིང་པ་ཅིག་ང་ནི་ད་སྔན་མ་ཞུས་ཏེ་ཡོང་ནོག། མི་ཞིག་ལམ་ནས་འགྲུལ་ལེན་ཆོག། དེ་ནས་དེ་ན་གཙོ་བོ་ང་ཏང་འོ་ཟུག་གི་དེ་ནས་དགྲ་བཅོམ་པའི་གོ་འཕང་ཐོབ་མཁན་དེ་གཙོ་བོ་ལོ་རྒྱུས་མང་པོ་ཡོད་དེ་ནོག། དེ་གཙོ་བོ་ཐུགས་བསམ་སལ་ཏེ་དེ་ནས་མདང་དེ་རིང་སྐལ་བ་ཅན་བསོད་ནམས་བསོད་བདེ་ཅན་ནས་མི་ཡང་མང་པོ་ཡོད་དེ་ནོག། ཐུགས་རྒྱུས་མེད་མཁན་ནོག། ག་རུ་ཅི་ཅང་ཅི་བཅོས་དེ་ཕི་དེ་ནས་དག་ས་ཡི་ང་ཏང་བརྙན་ཐུང་པོ་བཅོས་ཏེ་ནོག། དེ་ནས་ཞུ་ཅེས་སི་དོན་དག་པོ་དེའོ་ཡིན། ཁག་ཆེ་བོ་དེ་ནས་ཨི་ཀ་ཁོང་ཨི་ཙམ་ཐུགས་བསམ་ཅན་སེམས་ཤུགས་ཅན་ཁོང་མེ་ཌམ་ཁ་ཅིག་བཞུགས་ཏེ་འདུག། སྤྱིར་བཏང་ནས་ཡང་མང་པོའང་ཡོད་འགྲོ་བ་ཡིན་ནའང་ད་ཁོང་ཁ་ཅིག་གཙོ་བོ་ཕྱག་ལས་མཛད་མཁན་པོ་ཁོང་ཁ་ཅིག་འདུག། དེ་ཁོང་མ་ནས་ད་ཡོད་ག་ཟུག་བཅོས་ན་ང་ཞིག་མ་ནས་སྒྲུབ་བཅུག་ཅེས་རག་བཅོས་ཟེར་པ་སང་དེ་ང་ཡིན་ནའང་ད་མ་ནས་ཟིག་ཞིག་གི་ཞིག་འདོད་པ་ཡོད་ནས་ཙམ་ནས་ཅན་ཐུགས་བསམ་ཡོད་ན་ང་ཡིན་ནའང་མ་ནས་ག་ཟུག་བཅོས་ན་ང་ད་སྒྲུབ་བཅུག་ཟེར་པིན། དེ་ཅི་ཡ་ཞུས་ན་ད་འགྲོ་སོང་ནང་ཁག་པོ་ཆ་རོག། མཆོད་རྟེན 808 ཁག་པོ་མི་ཆ་ཧེ། ཨ་ཅོ་ལེ་ཟེར་འདུག། ཅང་ཁག་པོ་ཆ་མ་ནོག། སེམས་ཤུགས་དགོས་ས་ནོག། བཅོ་ཐུབ་ན་ང་ནམ་ཅང་ཡག་དམ་པེ་ནེ་དུང་ང་ཙམ་ཁྲི་ཀ་དར་བཅོ་ཏི་ཟིག་གོ་ས་ཟེར་ཤེས་ཡང་མེད་ར། ཁྱོད་རང་ངོ་ནས་བཅོ་ཅེས་ཁོ་ན་ལག་ས་ནན་ཏག་ཡིན་ཞུས་ཏེ་ངས་ཞུ་བ་ཕུལ་ཏེ་དེ་ན་ཚོ་ག་ལེ་གུ་ནང་ངས་མ་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་རིང་ཡི་ག་སྐྱོད་དེ་ཡི་ཙམ་སེམས་ཤུགས་རྩ་འདུག། སེམས་ཤུགས་ཕུལ་འདུག། དེ་ཕི་དེ་ནི་སྙིང་ཐག་པ་ནས་ཐུགས་རྗེ་ཆེ། དག་ས་ཡིན་ན་མཆོད་རྟེན 808 ཡིན་ན་སྤྱིར་བཏང་ནས་མཆོད་རྟེན 808 མང་ཆེ་དེ་དེ་ནས་བྱང་ཆུབ་མཆོད་རྟེན་ཡིན་འདུག་པ། ད་ཡིན་ན་མཆོད་རྟེན 808 དེ་ན་ཁྱད་ཆོས་པོ་ཅི་ཡོད་ཀྱག་ཟེར་ན་བདེ་བར་གཤེགས་པ་བརྒྱད་དེ་མཆོད་རྟེན་པོ་ང་ཏང་ཡོད་དེ་མེད་དེ་མཛད་པ་ 12 སེ་ནང་ནས་བརྒྱད་པོ་གཙོ་ཆེ་ཤོས་པོ་ཐེ་ནོག་ལེ། དེ་བོ་མཁས་པ་ཚང་མ་བཞུགས་དགོས་མེད་ཀྱག། ཡིན་ན་ད་ལོ་རྒྱུས་པོ་བཞུགས་མོ་ཆ་ར་བརྒྱད་དང་མཆོད་རྟེན་བདེ་བར་གཤེགས་པ་བརྒྱད་དེ་ཆ་གཉིས་ནང་ཕེད་ཆ་ཅི་ནོག། ཅི་ཟེར་ན་རྟག་པ་བ་མཆོད་རྟེན 808 ཅིག། ཡོག་པའི་ཀ་མཆོད་རྟེན་808 བདེ་གཤེགས་བརྒྱད་ཅིག། གཞུང་པའི་ཀ་བདེ་གཤེགས་བརྒྱད་ཆ་ཅི་ནོག་ཡ་ལེ། སོང་པ་སང་ད་ང་ཏང་དག་ས་མཆོད་རྟེན་རེ་རེ་ན་འགྲོ་སོང་པོ་ཆ་ཚང་ཁོ་རང་ད་སྐུ་གསུང་ཐུགས་རྟེན་ཆ་ཚང་ཞིག་ཚང་ཆེ་ཚིག་པའི་གཟུངས་ནང་སྲོག་ཤིང་ནང་ད་མ་ནེ་ཅི་ཚང་མ་ཅི་རིགས་ཤིག་སྒྲུབ་ཅེས་སི་ཕིའ་མཆོད་རྟེན་རེ་རེ་ནང་ཧ་ལམ་ 20000 སང་ཙོགས་ཤིག་ནར་འདུག་ཞུ་རུ་སོང་པ་སང་སུ་ལག་བསམ་ནང་ད་གི་དེ་ནི་མཆོད་རྟེན་རེ་རེ་སྦྱིན་བདག་ཅིག་བསམ་ནང་ཡ་ན་ཟུག་གི་འབྲེལ་བ་ཕུལ་ལེན་བསམ་ནང་དེ་ཡོད་དེ་ནི་ཚང་མས་ཐུགས་ནང་བོར་ར་མཛད་དེ་དག་ས་ཡི་ག་མང་ཉུང་ཙོགས་ཤིག་ཆ་ན་ག་ལེ་མོལ་ཁན་ནང་བཞིན་དེ་ནི་ཡི་ག་འབྲེལ་བ་མཛད་ཞུས་ཏེ་ཞུ་བ་ཕུལ་ཅེས་ཡིན། དེ་ནི་མང་པོ་ཞུ་ཅེས་ཤིག་མེད་ར། སང་ང་ཏང་ཆོས་སྐུལ་ཚོགས་པའི་ག་ལེ་གུན་ནང་དེ་ནི་ང་ཏང་ཚང་མ་ཡི་ག་འཛོམས་ཅེས་པོ་ལ་སྙིང་ཐག་པ་ནས་ཐུགས་རྗེ་ཆེ། དེ་ང་རང་ནང་སེམས་ཤུགས་བཅོས་ཏེ་མ་ནས་སྒྲུབ་ཅེས་ཅིག་བཅོ་གེ་ཇུ་ལེ། མེ་མི་ཤེས་ཙ་པིག་མོལ་ལ་ཟ་དེ་ང་ཏང་སོ་མཛད་ཁན་པོ་ཙ་པིག་མོལ། ཡ་ཇུ་ལེ། དེ་ནི་ང་ཨེ་སུ་ནང་པའི་ཆོས་སྐུལ་ཚོགས་པའི་མེམ་བར་ཞིག་ཡིན་ལེ། དེ་ནི་ཡེ་ཤེས་དབང་མོ་ཡིན་ལེ། དེ་ནི་ང་ཨེ་སོ་ནི་ཀ་བཀྲ་ཤིས་དབང་རྒྱལ་ནི་ང་ཨེ་ནང་པའི་ཆོས་སྐུལ་ཚོགས་པའི་པྲེ་སི་ཌེན་ཀ་ལེ་བཞུགས་ཏེ་ནོག། དེ་ནི་ཀ་སྟོབས་རྒྱལ་ནི་ང་ཨེ་ཝའིས་པྲེ་སི་ཌེན་བཞུགས་ཏེ་ནོག། དེ་ནི་ཨེ་ཀ་ནི་ངའི་ཐོ་པ་ང་ཨེ་ཨ་མ་ 13 ཡོད་ཡ་ལེ། ང་ཡ་ཨ་མ་ 13 ནི་ཟུང་འབྲེལ་ལ་དེ་ནི་ཨེ་སུ་གི་སྟག་པའི་ཨེ་ས་བརྒྱད་དེ་མ་ནི་808 པོ་དེ་ནི་མ་ནི་ཞོལ་ཏེ་ཡ་ལེ། སེམས་སྐྱོ་མོ་པ་སེམས་ཨེ་སུ་ཆ་ཅེས་ཞོལ་ཏེ་པ། དེ་ནི་ང་ཡ་ཚང་མས་ད་ང་ད་ཡོ་བཞེངས་ན་ཅི་བཅོ་ཡིན་ཟེར་པ་སང་དེ་ནི་ང་ཏང་ཚང་མས་ཁྲིག་རག་ཟིན་ཅིག། དེ་ནི་ང་ཡ་ཨ་མ་ 13 ནི་ང་ཡ་བཅོས་ཏེ་དེ་ནི་ཡོ་ང་ཡ་བཞེངས་ཅེས་སི་བསམ་པ་ཞིག་བཏགས་ཏེ་དེ་ནི་ཀ་དམིགས་བསལ་ལི་ཀ་བཀྲ་ཤིས་དབང་རྒྱལ་ལི་དུས་ཕིངས་ཏེ་ཨི་ཀ་སྐྱོད་ཅེས་ལ་ང་ཡ་ཨི་ཀ་གཟིགས་ས་སྐྱོད་ཅེས་ལ་ མ་ནེ་ཀ་ལ་ཐུགས་རྗེ་ཆེ་ཞུ་ཡིན། ཏེ་ནེ་གཉིས་པ་ནི་ང་ཡ་ཨི་ཟུག་མ་ནེ་འོ་ཞང་ལ་ང་ཡ་མ་འགྲོ་སོང་མང་པོ་ཞིག་ཆ་ཅེས་འདུག་ཡ་ལེ། ཏེ་ནེ་ཏེ་བོ་ང་ཡ་འགྲོ་སོང་ཆ་རུག་བསམ་སྟེ་སེམས་པ་ང་ཡ་ཕམ་རུ་ཟུག་སོང་སྟེ་ང་ཡ་སེམས་ཤུགས་ཆག་སྟེ་མ་བཞེངས་ན་ནི་ང་ཏང་བསོད་བདེ་མེད་ཅིག་འདུག། ཏེ་ནེ་ང་ཏང་སེམས་ཤུགས་མ་ཆག་ག་ཏེ་ནེ་ང་ཡ་ཙམ་ཉན་ཐུབ་སྦྱིན་བདག་ཚང་མ་ལ་ཇུ་ཇུ་ཞུས་ཏེ་ཏེ་ནེ་ང་ཡ་ནེ་ཟུག་ཌོ་ནེ་ཤན་ཡང་ཅོས་ཏེ་ཏེ་ནེ་ང་ཡ་ཀོ་ཤིས་པོ་ཚུགས་པ་བཞེངས་ཏེ་ཏེ་ནེ་ཨི་ཙམ་ཅིག་ཚུགས་པ་བཞེངས་ཏེ་ཏེ་ནེ་ད་དག་ས་ང་ཡ་ཨི་འགྲོ་སོང་པོ་མང་པོ་ཆ་ཅིག་དང་ཏེ་ནེ་ང་ཏེ་ནང་པའི་ཆོས་སྐུལ་ཚོགས་པ་བརྒྱུད་དེ་ཏེ་ནེ་ང་ཡ་ཇུ་ཇུ་ཨིན་ན་རོགས་ཤིག་མཛད་ཀའོ། བསོད་ནམས་ཅན་མང་པོ་ཞིག་ཧ་ལ་ལེ་ཀའོ་དགེ་བ་བསགས་ཅེས་ལ་འདོད་པ་ཡོད་ཀྱག། ཨིན་ན་ཡང་ཁོ་ན་རྒྱུས་སྐྱོད་ད་མི་ནོག། ཏེ་ནེ་ཏེ་ཀ་ང་ཡི་ཨི་ཇ་བསོད་ནམས་ཅན་སུ་འདོད་པ་ཡེ་ཧ་ལ་ལེ་ང་ཏང་ཨི་ཀ་ཆུ་ཏེ་ཀི་འབྲེལ་བ་བསགས་ཅེས་ལ་འདོད་པ་ཡོད་ན་ཏེ་ནེ་འོ་ཏེ་ཀ་ང་ཡི་ཨིན་ན་སྐུལ་མ་ཞིག་ཕུལ་ཏེ་ཨིན། ཏེ་ནེ་ང་ཡི་ཨི་ཟུག་པོ་མ་ནེ་བཞེངས་ཅེས་པོ་ད་ཁར་ཆ་མང་པོ་སོང་པ་སང་ཏེ་ནེ་ང་ཡི་ཨིན་ན་མ་ནེ་རེ་རེ་སྦྱིན་བདག་བིང་ན་ག་ཏོ་ཏེ་ནེ་ང་ཡི་ཨི་ཟུག་ཞིག་ཅོས་ཏེ་ནེ་ཡ་ལེ་ཀའོ་ཨི་མ་ནེ་རོབ་པོ་བཞེངས་ལ་ང་ཡ་ལག་25ནེ་30་ཚུགས་པ་ཙོགས་ཤིག་ཆ་ཅེས་འདུག་ཡ་ལེ། ཏེ་ནེ་ང་ཡ་ཨ་མ་རྐྱང་ཀ་ཏེ་ནེ་ང་ཡ་མུ་ལ་ཟིན་རིག་སོང་པ་སང་ཨི་ཀ་མང་སེ་ད་ལང་མི་རུག། ཏེ་ནེ་ང་ཡ་ཨི་ཀ་ཞག་དུང་སྐལ་ལ་ཡོང་ཟེར་ན་ང་ཡ་ཡོང་ང་ཉན་ན་མི་རུག་ཡ་ལེ། ཏེ་ནེ་ཡུལ་པ་གུན་ན་མང་པོ་ཞིག་ད་ལང་མི་རུག། ཏེ་ནེ་ང་ཡ་ཁོང་ང་ཟུག་ཚིག་ཁོང་ཨ་ཅོ་ལེ་ཨ་ཅོ་ང་ཨ་ཅོ་ཚང་རིག་ཟིན་ལ་ང་ཡ་ཁྲི་ཀ་ཕུལ་བཏང་སྤེ་ནེ་ཡ་ལེ། ཏེ་ནེ་ང་ཡ་མ་ནེ་རེ་རེ་མ་13འཁོར་ལོ་ནེ་ཉི་མ་ཟླ་བ་ཚུགས་པའི་ཀ་ང་ཡ་ཁྲི་ཀ་ཕུལ་ཏེ་18000ལ་ང་ཡ་མ་ནེ་རེ་རེ་ཁྲི་ཀ་ཕུལ་ཏེ་ཨིན་ལེ། ཏེ་ནེ་རོབ་ང་མ་ནེ་གྲུབ་ཚུགས་པ་ཀམ་པི་ལིཊ་ཆ་ཆ་ཚུགས་པ་ངི་205ཙོགས་རིག་ཙོགས་ཤིག་ཆ་ཅེས་འདུག་ཡ་ལེ། ཏེ་ནེ་ང་ཡ་ཉེ་ཞ་སྦྱིན་བདག་སུ་བིང་ང་མཛད་ན་ཡ་མ་ནེ་རེ་རེ་སྦྱིན་བདག་ཉེ་ཞ་མཛད་དེན་བསམ་ན་ཨི་མི་ཙི་ཀ་ཧ་ལ་ལེ་རང་མུ་ལ་ཟིན་ཅིག་ཨིན་ན་རང་ཏང་ཁེ་ནང་ནེ་ང་ཡ་མཛད་ཕིངས་ཏེ་ངེ་ཨིན་ན་སྦྱིན་བདག་ཅིག་ཅོ་ཨིན་བསམ་ན་ཡ་ཉེ་ཞ་མིན་ད་ཁ་ཅིག་གི་ང་ཡ་ཚང་མེ་ཨིན་ན་མ་ནེ་རེ་རེ་བཞེངས་ཟེར་ན་ཡ་ཀ་ཞིག་ཉེ་ཞ་མཛད་ན། ཏེ་ནེ་ཏེ་བོ་ང་ཡི་ཨི་ཀ་ཞུ་ཅེས་འོ་ཏེ་བོ་ཙེག་ཞིག་ཉེ་ཞ་ང་ཞའི་སྐུལ་མ་ཞིག་ཨིན་ཡ་ལེ། ཏེ་ནེ་འོ་ཏེ་ཕི་ཡ་མ་ནེ་རེ་རེ་ཡ་ཟུག་205ཙོགས་རིག་ང་ཡི་མ་ནེ་རེ་རེ་ཡ་ཟུག་སྦྱིན་བདག་མཛད་ན་ཏེ་ནེ་ང་ཡི་སྟིང་ནེ་ཉེ་ཞའི་མི་མཚན་ནེ་ཀ་ང་ཡི་ཨི་ཀ་མཚན་བྲིས་ཏེ་ཕུལ་ཅེས་ཨིན་ཡ་ལེ། གལ་ཏེ་ཉེ་ཞ་སྦྱིན་བདག་མཛད་ན་ཏེ་མ་ནེ་ཉེ་ཞའི་ཆུ་ཐིག་གི་འབྲེལ་བ་མ་ནེ་50 100 1000ཙམ་སལ་ལང་འགྲིག་ཡ་ལེ། ང་རང་རང་ང་ཏང་ཧ་ལ་ལེ་ང་ཏང་ཨིན་ན་ཚེ་ཀ་ཞུ་ནང་ཚེ་ཕྱི་མ་ན་ཕྱི་མ་ང་ཏང་འཁོར་བ་མ་སྟོང་གི་བར་དུ་སངས་རྒྱས་སི་གོ་འཕང་མ་སྟོང་གི་བར་དུ་ང་ཏང་ཨི་ཚོགས་བསོད་ནམས་བསགས་ཅེས་ཨིན་ནོག། ཏེ་ནེ་ཏེ་ཕི་ཡ་ཉེ་ཞ་སུ་སྦྱིན་བདག་ཅིག་གི་ཧ་ལ་ལེ་ཨིན་ན་འབྲེལ་བ་སལ་ང་ཡ་བཀའ་དྲིན་ཞུ་ཅེས་རག་ཅེས་ཞུ་ན་ཨིན་ན་འགྲོ་སོང་མ་མང་པོ་ཞིག་འདུག། ཏེ་ནེ་ང་ཡ་ཨི་མི་རེ་ཀ་ང་ཡ་མི་ཏང་ཁ་མེད་ཙོགས་ཤིག་སོང་ཅེས་ཞུ་ན་ང་ཏང་མང་པོ་ཞིག་ཐུག་རྒྱུ་ཞིག་ཡོད་ད་མི་རུག། ཏེ་ནེ་ཨི་མ་ནེ་བོ་ང་ཡི་སྟག་ནེ་ནང་ང་ཡི་མ་ནང་ཁུག་ཅིག་ག་ཡོད་ཡ་ལེ། ཏེ་བོ་མ་ནེ་མི་ཚང་མ་ལ་རྒྱུས་སང་ཞིག་ཡོད་ད་མི་རུག། ཏེ་ནེ་ཅ་སྟག་ནེ་ཅ་ནེ་ཡོད་ཡ་ལེ། ཅ་ནེ་མེན་རོཌ་ཅིག་ཡོད། ཏེ་ནེ་ཏེ་ནང་ཁུག་ག་ཡོད་པ་སང་ཏེ་ནེ་མི་ཚང་མ་ལ་པ་ཏ་མ་སོང་པ་སང་རྒྱུས་སང་ཞིག་ཡོད་པ་སང་ཏེ་ནེ་ང་ཡ་ཀ་འབྲེལ་བ་སལ་ཁན་ཉུང་ཅང་ཞིག་ཡོད་འདུག་ཡ་ལེ། ཏེ་ནེ་ཏེ་ཕི་ཡ་ཏེ་ནེ་ང་ཡི་ཀ་སོ་ཤལ་མི་ཌི་ཡ་ཀ་ཞུ་ནང་ཏེ་ནེ་ཀ་བཀྲ་ཤིས་དབང་རྒྱལ་ལེ་སུ་སི་ནང་ཆོས་སྐུལ་ཚོགས་པའི་ནང་སྐུལ་མ་ཞིག་ཅོས་ཏེ་ཀ་ལ་མ་ནེ་ཐུགས་རྗེ་ཆེ་ཞུས་པིན། ཏེ་ནེ་ཀ་ལ་ཨི་ཀ་སྐྱོད་དེ་ང་ཡ་རོགས་མཛད་དེ་ཧ་ལ་ལེ་ང་ཡ་ཨི་ཀ་མི་མང་ལ་ང་ཏང་ཆོས་སྐུལ་ང་ཏང་ཆོས་སི་སྐུལ་མ་ཞིག་ཨིན་ཧ་ལ་ལེ། ཏེ་ཀ་ང་ཡ་ད་ང་ཡ་ཟུག་ད་ཨི་མ་ནེ་བཞེངས་ཏེ་ང་ཡ་ཏག་ཏིག་ཟུག་ཞིག་མ་ནེ་མན་པ་ང་ཡ་པད་སྙིང་ན་ཧ་ལ་ལེ་ཨི་མ་ནེ་འོ་གྲུབ་ན་ཏེ་ནེ་ང་ཏང་མ་འོངས་པ་ཏེ་ནེ་འགྲོ་བ་རེ་ཏེ་ས་ཅང་ཅང་ལ་ཧ་ལ་ལེ་ང་ཏང་ཨིན་ན་མི་ཙམ་ཞིག་ལེབས་ཏེ་སྐོར་ར་ཞིག་སྐུལ་ནང་ཕྱག་ཞིག་ཕུལ་ནང་ཡར་རྗེས་སུ་ཡི་རང་ཞིག་སྒོམ་ནང་ཏེ་བོའི་མ་ནེ་བཀའ་དྲིན་ཆེན་མོ་འདུག་བསམ་སྟེ་ང་ཡི་བཞེངས་ཏེ་ཨིན་ཡ་ལེ། ཏེ་ནེ་ང་ཡི་འབྲུག་འབྲུག་ཚུགས་པ་ཏེ་ནེ་ང་ཡི་ཡང་ཟུག་ཧ་ལ་ལེ་མ་ཡི་འབྲེལ་ཏེ་ཕི་ཡ་ཡང་ཞུ་ཅེས་སི་ཟུག་ཞིག་ཨིན་ནམ་སོང་པ་ང་ཡི་འབྲེལ་མ་ནེ་འོ་འགྲུབ་མི་འགྲུབ་ཧ་ལ་ལེ། ཏེ་ཕི་ཡ་ཉེ་ཞ་སུ་ཞིག་མ་ནེ་ཙམ་ཕུལ་འདོད་ཡོད་ན་ཏེ་ནེ་ཨི་ཀ་ཕུལ་ལ་མཛད། ཏེ་ནེ་ཉེ་ཞའི་ནང་པའི་ཆོས་སྐུལ་ཚོགས་པའི་ཨེ་ཀའུན་ནི་ན་སལ་ལ་མཛད་ཡ་ལེ། ཏེ་ནེ་མ་ནེ་ཁོང་ང་ཡ་ཙམ་ལེབ་ནང་ཏེ་བོ་ང་ཡི་ཀ་ཕུལ་ན་ཏེ་ང་ཡི་བཀའ་དྲིན་ཞུ་ཅེས་འདུག། ཏེ་ནེ་ཚང་མ་ལ་མ་ནེ་ཐུགས་རྗེ་ཆེ་ཞུ་ཡ་ལེ། ཏེ་ནེ་སོ་ནི་ཀ་བཀྲ་ཤིས་དབང་རྒྱལ་ལ་ཐུགས་རྗེ་ཆེ། ཐུགས་རྗེ་ཆེ། ཐུགས་རྗེ་ཆེ་ཡ་ལེ། ཉེ་ཞ་ཚང་མ་ཐུགས་རྒྱུས་ཟེར་ནོག། ཉེ་ཞ་ཚང་མ་དེ་རིང་ཚག་པ་ཉེ་ཞ་སྦྱིན་བདག་བསོད་ནམས་ཅན་གུན་ནི་བསྟན་པའི་སྦྱིན་བདག་ལྷན་རྒྱས།